ଅଲ୍ ଓଡ଼ିଶା 108 କର୍ମଚାରୀ ମହାସଂଘର ଚେତାବନୀ ଆଗାମୀ 1 ତାରିଖରୁ ଗଡ଼ିବନି ସାରା ରାଜ୍ୟରେ 1100ରୁ ଉର୍ଦ୍ଧ 108 ଆମ୍ବୁଲାନ୍ସ 6000 କର୍ମଚାରୀ ଆନ୍ଦୋଳନ କରିବେ ଏବଂ ଆଗାମୀ 30 ତାରିଖରେ GPS ବନ୍ଦ କରି ସେମାନେ ରୋଗୀ ସେବା ଯୋଗାଇ ଦେବେ ଏଭଳି କିଛି ଚେତାବନୀ ଦେଇଛନ୍ତି ଅଲ୍ ଓଡ଼ିଶା 108 କର୍ମଚାରୀ ମହାସଂଘ ଏବଂ ଯାହାକୁ ନେଇ ପୁରୀ ଜିଲ୍ଲା 108 ଆମ୍ବୁଲାନ୍ସ କର୍ମଚାରୀ ସଂଘ ତରଫରୁ ଆଜି ଜିଲ୍ଲାପାଳଙ୍କୁ ସ୍ମାରକପତ୍ର ପ୍ରଦାନ କରାଯାଇଛି ଏବଂ କିଭଳି ଭାବେ 11 ଦଫା ଦାବି ସେମାନଙ୍କର ପୂରଣ ହେବ ସେହି ଲକ୍ଷ୍ୟ ନେଇ ସେମାନେ ଏବେ ଆଜି ସ୍ମାରକପତ୍ର ପ୍ରଦାନ କରିଛନ୍ତି ଏବଂ ଆମ ସହିତ ଅଛନ୍ତି ପୁରୀ ଜିଲ୍ଲା 108 ଆମ୍ବୁଲାନ୍ସର କର୍ମଚାରୀ ମହାସଂଘର ସଭାପତି ସମ୍ପାଦକ ଏବଂ ଉପସଭାପତି କ'ଣ କହିବେ ଆପଣଙ୍କ ପ୍ରଥମେ ପରିଚୟ ଜାଣିବାକୁ ଚାହିଁବି ମୁଁ ବିରଞ୍ଚି ନାରାୟଣ ରଥ ପୁରୀ ଜିଲ୍ଲାର ସଭାପତି ଭାବରେ ବର୍ତ୍ତମାନ ଅଛି ବର୍ତ୍ତମାନ ଆଜି ଆମେ ସବୁ ପ୍ରଶାସନିକ ସ୍ତରରେ ପ୍ରତି ଜିଲ୍ଲାରୁ ଆମେ ଆଜି ଭେଟୁଛୁ ଆଜି ଭେଟିବାର କାରଣ ଆମର ବର୍ତ୍ତମାନ ଟେଣ୍ଡର 20 ତାରିଖରୁ ଚେଞ୍ଜ ହୋଇଛି 20 ତାରିଖରୁ ଯେଉଁ ଟେଣ୍ଡର ଚେଞ୍ଜ ହୋଇଛି ବର୍ତ୍ତମାନ ଆମର ଆଗରୁ ଚିକିତ୍ସା ହେଲ୍ଥ କେୟାର ଲିମିଟେଡ୍ ନାମକ ଗୋଟେ ପ୍ରାଇଭେଟ୍ ସଂସ୍ଥା ଆମକୁ ଚଲାଉଥିଲା ଯେତେବେଳେ ଚଲାଉଥିଲା ସିଏ ବି ଆମକୁ ହଇରାଣ କରୁଥିଲା ଯାହାକି ଆମେ ଜଣେଇଥିଲୁ ତା ସମାଧାନ ହେଇନି କିନ୍ତୁ ବର୍ତ୍ତମାନ ଆଉ ଗୋଟେ ଏମ୍ରି ଗ୍ରୀନ୍ ହେଲ୍ଥ ସର୍ଭିସ୍ କି ବର୍ତ୍ତମାନ ଟେଣ୍ଡର ଦିଆଯାଇଛି ଯିଏକି ଆମର 250ରୁ 300 ପିଲାଙ୍କୁ ବର୍ତ୍ତମାନ ଛଟେଇ କରିଛି ବିନା କାରଣରେ ବିନା ନୋଟିସ୍ରେ ଆମେ ଆଜି ପର୍ଯ୍ୟନ୍ତ 11 ବର୍ଷ ହେଲା କାମ କରୁଛୁ ଆମ ଜୀବନକୁ ଆମେ ପାଣି ଛଡ଼େଇ କାର୍ଯ୍ୟ କରୁଛୁ କିନ୍ତୁ ଆମେ 8-12 ଘଣ୍ଟା କାମ କରୁଛୁ 8 ଘଣ୍ଟାର ପାରିଶ୍ରମିକ ପାଉଛୁ ସେ କଥା କେହି ବୁଝୁନାହାନ୍ତି ଆମର ରହିବା ପାଇଁ ଘର ନାହିଁ ବର୍ତ୍ତମାନ କୌଣସି ଗାଡ଼ି ଧୋଇବା ପାଇଁ କୌଣସି ସରଞ୍ଜାମ ନାହିଁ ଗାଡ଼ି ବର୍ତ୍ତମାନ ସମ୍ପୂର୍ଣ୍ଣ ଖରାପ କହିଲେ ବି ଚଳିବ କିନ୍ତୁ ତା ଦେହରେ ଆମକୁ ମାନସିକ ନିର୍ଯାତନା ଦେଇ ନୂତନ କମ୍ପାନୀ ଯେହେତୁ ଏବେ ଦାୟିତ୍ୱ ନେଲା ନୂତନ କର୍ମ କମ୍ପାନୀର ଯେଉଁମାନେ ହେଡ୍ ଅଛନ୍ତି ସେମାନେ ଏବଂ ଆପଣଙ୍କର ଯେଉଁ ଆମ୍ବୁଲାନ୍ସ କର୍ମଚାରୀ ସଂଘର ମହାସଂଘର ଯେଉଁମାନେ ମୁଖ୍ୟ ଅଛନ୍ତି ଆଲୋଚନା କିଛି ହେଲାଣି କି ସେମାନେ କିଏ ତାଙ୍କ ସହିତ ଏ ସମ୍ପର୍କରେ ଆଲୋଚନା ଆମର ଯେଉଁ ନୂଆ କମ୍ପାନୀ ଆସିଛି ସେମାନଙ୍କର ବର୍ତ୍ତମାନ କିଏ ଅଛନ୍ତି ଆମେ ତାଙ୍କୁ ଏପର୍ଯ୍ୟନ୍ତ ଚିହ୍ନିନୁ କିନ୍ତୁ ଆମେ ଯାହା ଜାଣୁଛୁ ଏଇଟା କେବଳ ଗୋଟେ ଶ୍ରମିକ ମରା ନୀତି ଇଏ 2 ଜଣ ଯାକ ହେଲେ ଟେଣ୍ଡର ଧରିଛନ୍ତି ଯିଏ ସିଏ 2 ଜଣ ଯାକ ଆପୋଷ ମିଳାମିଶା ଅଛନ୍ତି ଆପୋଷ ମିଳାମିଶାରେ ଆମକୁ ଶ୍ରମିକ ମାରିବା ନୀତି ଯେମିତି ସେମିତି କରୁଛନ୍ତି ବର୍ତ୍ତମାନ ଗଣତନ୍ତ୍ରର ସମ୍ପୂର୍ଣ୍ଣ ହତ୍ୟା କରାଯାଉଛି ନିଶ୍ଚିତ ଆମ ସହିତ ଆଉ ଜଣେ ଅଛି ପ୍ରଥମେ ପରିଚୟ ଜାଣିବୁ ଏବଂ ଯେ 11 ଦଫା ଦାବି ସେ 11 ଦଫା ଦାବିରେ କ'ଣ ଉଲ୍ଲେଖ କରିଛ ଏବଂ ସେ ଦାବି ପୂରଣ ପାଇଁ ଆପଣ କାହାକୁ କାହାକୁ ସାକ୍ଷାତ କଲେଣି ଏବଂ କ'ଣ କ'ଣ ପଦକ୍ଷେପ ନେବେ ଆଗାମୀ ଭବିଷ୍ୟତରେ ମୁଁ ନୀଳକଣ୍ଠ ବେହେରା ପୁରୀ ଜିଲ୍ଲା ଭାଇସ୍ ପ୍ରେସିଡ଼େଣ୍ଟ ହିସାବରେ କାର୍ଯ୍ୟରତ ବର୍ତ୍ତମାନ ଆମେ ଆଜି ପର୍ଯ୍ୟନ୍ତ 11 ବର୍ଷ ହେଲା ନିଜ ମୃତ୍ୟୁକୁ ସାମ୍ନା କରି ସମସ୍ତ ବାହନଘାଟରୁ ଦୁର୍ଘଟଣା କୋଭିଡ଼ ମହାମାରୀ ଠାରୁ ସବୁ ଜାଗାରେ ଆମେ ଉପସ୍ଥିତ ଅଛୁ ଆପଣ ଜନ୍ମଠାରୁ ମୃତ୍ୟୁ ପର୍ଯ୍ୟନ୍ତ ଗୋଟେ ଜୀବନର ଜନ୍ମଠାରୁ ମୃତ୍ୟୁ ପର୍ଯ୍ୟନ୍ତ ଗୋଟେ ପ୍ରାଣୀର ଆମେ ସବୁ ଜାଗାରେ ଉପସ୍ଥିତ ଅଛୁ ବର୍ତ୍ତମାନ ଆଜି ପର୍ଯ୍ୟନ୍ତ ଆମେ ସମସ୍ତ କର୍ମ ବିଭାଗୀୟ ମନ୍ତ୍ରୀ ମୁଖ୍ୟମନ୍ତ୍ରୀ ପ୍ରକୋଷ୍ଠ ସବୁ ଜାଗାରେ ଆମେ ବାଜି ସାରିଲୁଣି ପୂର୍ବରୁ ଆମକୁ ଚିକିତ୍ସା ହେଲ୍ଥ କେୟାର ଲିମିଟେଡ୍ କମ୍ପାନୀ ଅଣ୍ଡରରେ ଆମେ କାର୍ଯ୍ୟରତ ଥିଲୁ ଏବେ ଏମ୍ରି ଗ୍ରୀନ୍ ଗୋଟେ କମ୍ପାନୀ ନେଇଛି ଗତ 21 ତାରିଖରୁ ନେଇଛି ବର୍ତ୍ତମାନ ଆମେ ଆଜି ପର୍ଯ୍ୟନ୍ତ ଜାଣିପାରିଲୁଣି ସେ ସଂସ୍ଥାର HR କିଏ କିନ୍ତୁ ବର୍ତ୍ତମାନ ପୂର୍ବ କମ୍ପାନୀର ଯିଏ HR ସେ ବର୍ତ୍ତମାନ ଆମକୁ ଯେଉଁଭଳି ଶାସନ ଯେଉଁ ଟାଇପ୍ର ଷ୍ଟ୍ରକ୍ଚର୍ କରୁଛନ୍ତି ତା ଅକଥନୀୟ କାରଣ ଆମମାନଙ୍କୁ କ'ଣ କେତେ ଟଙ୍କା କାଟି ନେଇଛନ୍ତି କ'ଣ ଆଜ୍ଞା ଆମକୁ ଯେତେବେଳେ କିଛି ଜାଣିନୁ ଆମେ ଆମକୁ ଆମ CL ଯେଉଁମାନେ ପୁରୁଣା କମ୍ପାନୀରେ କାର୍ଯ୍ୟରତ ଅଛନ୍ତି OM SR ଆମକୁ ବାରମ୍ବାର କହୁଛନ୍ତି ଏଇ ଗୁଗଲ୍ର ଗୋଟେ PDF ଛାଡ଼ିଥିଲେ ସେଇଟାକୁ ଫିଲ୍ଅପ୍ କର ସେଥିରେ 600-590 ଟଙ୍କା କଟିବ ଆଉ କଟିଛି ନା ନାହିଁ କଟି ସାରିଛି ତାର କିଛି କୌଣସି ପ୍ରତି ଏମ୍ପ୍ଲୟିଙ୍କର 590 ଟଙ୍କା ଲାଗି କଟିଯାଇଛି ଆଜ୍ଞା 500 ପାଇଁ କଟିଛି ଜାଣିଛନ୍ତି କିଛି ଜାଣିନୁ ସାର୍ ଆମେ ଆଜି ପର୍ଯ୍ୟନ୍ତ ଆମ HR କିଏ ଜାଣିପାରିଲୁନି ସେଇ ପୂର୍ବ କମ୍ପାନୀର HR ଆମକୁ ଶାସନ କରୁଛନ୍ତି ଯେଉଁମାନେ ଜିଲ୍ଲାରେ ଲିଡିଂ ନେଉଛନ୍ତି ପ୍ରତି ଜିଲ୍ଲାରେ 6 ଜଣ ଲିଡିଂ ନେଉଛନ୍ତି ସେ 6 ଜଣଙ୍କୁ ଆଜି ପର୍ଯ୍ୟନ୍ତ ମେଲ୍ ଆସିନି କି ଜଏନିଂ ଲେଟର୍ ଆସୁନି ଏଇଥିପାଇଁ ଆଜି ସାରା ରାଜ୍ୟରେ ନିଆଁ ଜଳୁଛି ପ୍ରତି ଜିଲ୍ଲାରେ ନିଆଁ ଜଳୁଛି ଏବେ ପଦକ୍ଷେପ କ'ଣ ରହିବ ଆପଣମାନଙ୍କର ଏବେ ତ ସରକାର ଶୁଣିବା ପାଇଁ କିଛି ପଦକ୍ଷେପ ନେଲେଣି ଯଦି ସରକାର ନ ଶୁଣିବେ ତାହେଲେ କ'ଣ ପଦକ୍ଷେପ ରହିବ ଆମେ ସମସ୍ତଙ୍କ ପାଖରେ ଅଭିଯୋଗ ଅଲରେଡି କରିସାରିଛୁ ଯଦି ସେମାନେ ଯଦି ନ ଶୁଣିବେ ଆମେ 30 ତାରିଖଠୁ GPS ବନ୍ଦ କରିକିରି ମାନେ GPS ବନ୍ଦ କରିବା ଆମର ସେଇଟା ଅଛି ତାଙ୍କ ସହିତ ଆମର ଗାଡ଼ିର ଆଉ ଅଫିସ ସହିତ ଆମର ଲୋକେସନ ଟ୍ରାକିଂରେ ଅଛି ଆମେ କେଉଁ ମାନେ ପେସେଣ୍ଟ ନେଉଛୁ କ'ଣ କରୁଛୁ ସେମାନେ ସବୁ ଜାଣିପାରିବେ ସେଇଟା ବନ୍ଦ କରି ଆମେ ସେବା ଦେବୁ 1 ତାରିଖ ଦିନଠୁ ଅଖଚକ ବନ୍ଦ କରିଦେବୁ ଯଦି ଆମ ଦାବି ନ ଶୁଣନ୍ତୁ ମାନେ GPS ବନ୍ଦ କଲେ କେମିତି ସେବା ଦେବେ ଏବଂ 1 ତାରିଖ ଦିନ
आ सारा राज्य रे बंद हो ना नहीं जिला नहीं नहीं एटा सारा राज्य रे बंद हो एतर संदेह नहीं जदि जो नुवा कंपनी आसी तार मनमालिनी चलिला परिष्कार आम निया जळीवाडा सारा आम ऑल ओडिसा सारा गाड़ी बंद हले रोगी चिकित्सा केमति हबो चिकित्सा क्षेत्र रे 108 108 एम्बुलेंस एक लाइफ लाइन ऑल ओडिसा आगे जतोले आपण कॉल करबे 108 के हेडा हमर ऑफिस ही कॉल जीवो तापर मते हम कॉल आसी परबो किंतु आमे बॉटम ग्रीन बॉटम रेड बॉटम रे थिबु किछि नै आमे केस नै परबो सेतबेले किछि असुविधा नै आपण जतोले कोनसी 108 के आपण कॉल करजोंदी कॉल लागिबो कॉल तांका पाकरु आम पाकरु रेकॉर्डिंग आसीबो जे एई जगह रे पेशेंट अछि बोले आमे जाई परि सेवा दे जाउची 12 घंटा आपण कार्यरत करबा पई गोटे बाध्यता के करूचंती ना नै 8 घंटा करिवे दीर्घ 11 वर्ष होगा कंपनी आमको निर्यातित कर 12 घंटा कार्य करा 8 घंटार पारिश्रमिक देउछि आम संघ दीर्घ दिन ताको विरोध करुच्छी कि 12 घंटा कार्य कर 8 घंटा पारिश्रमिक पाऊँ एथिपाई आम मुख्यमंत्री प्रकोष्ठ सबू मानने जिला कलेक्टर सीडीएम ऑफिस आगुरु विभिन्न प्रकार दाबी पत्र देछु किंतु आज पर्यंत से घटना किसी बुझा होना कि आम सेमती निर्यातित भी अच्छा दुर्घटना जनित बीमा किंबा आपणकर कौनसी बीमा अंतर्भुक्त सब होती तो सब कर्मचारी माने किछि नाही कौनसी बीमा अंतर्भुक्त कि कौनसी आमर एबे जो जीविका आमर जो एमआरआई ग्रीन आसी सर्विस से कौनसी स्पष्ट करिनै कि आमर गुड सैलरी केते कि 12 आपण माने केते टंका सैलरी पाउचंती वर्तमान पे 18000 टंका समस्त गोटिए सैलरी ना नाही 550 टंका अनेक समय उपांत अंचल 108 एम्बुलेंस पहुंची पारुनी एवं ता सहित आम देखु दाना बात्यार भल काम करथिले एम्बुलेंस निश्चित कौन कहवा तुम्हें माने गोटे प्रतिकूल परिस्थितर अनेक समय सामना कर माने कह गले पेट पोटो पेट पोड़ जाकर आपण दाबी शुणी तो सरकार दीर्घ 11 वर्ष होगा आज्ञा आम निरीक्षण भाव कार्य करमको आमको ये कंपनी निर्यातना दौर 12 घंटा ड्यूटी करके 8 घंटा पारिश्रमिक दौर आम बारंबार कलेक्टर ऑफिस लेबर ऑफिस संपूर्ण सबुठे दाबीपत्र जनाऊँ कि आम दाबी कई उपस्थापना करूना कि आमको कई सहयोग करना आगामी दिन जब एम आंदोलन है आम क्यों क्यों प्रतिकूल को आपना कर एवं ऑफिस अच्छी तो 108 एम्बुलेंस प्रति जिले रे ऑफिस अच्छी नहीं प्रति जिले रे नहीं भुवनेश्वर हेडक्वार्टर 7th फ्लोर सेटा हला 108 ऑफिस आ प्रति जिले रे ऑफिस नहीं तले आपण माने केउठी आपणकर अटेंडेंस दउचंती किबळी भाबे आपणकर ऊपर उपरिस्थ अधिकारी मानक सहित जोगाजोग करचंती किबळी भाबे कार्यरत रहचंती से कंपनी रो उपरिस्थ अधिकारी प्रति जिले रे 2 रु 3 जण उपरिस्थ अधिकारी अछंती से माने बाय ऑनलाइन माध्यम रे अटेंडेंस सब नियंती बायोमेट्रिक भी गाड़ी रे अछि हमरो 108 रे एबे जणैलेनी आपण माने 1 तारिख रु काम बंद करिवे एवं 30 तारिख रु आपण जीपीएस बंद करिवे से संपर्क रे किछि सूचना समस्त की जणे जो परिस्थ अधिकारी दुई कंपनी ईएमआरआई जेडे चले जे पूर्व थिले जे एबे नै छंदी समस्त की जणिया आइ छी एवं ट्विटर माध्यम रे मुख्यमंत्री टू आरंभ करी उपमुख्यमंत्री 590 टका कटि जाई छी आपनकर आज्ञा ऑल ओडिसा रे प्रति पिलर 590 पाका पे कटि छी नियुक्ति देबा नारे नै छंदी नूतन नियुक्ति देबा पे टेंडर प्रक्रिया सरिया परे जो नुवा कंपनी आ छी नूतन भाव निजुक्ति देवाई से लक्ष लक्ष टा आदाय कर दी 40 लक्ष रु 45 लक्ष रु ऊर्ध टा से कंपनी नहीं सारा कि बाद भी आम 200 रु 250 कर्मचारी छटाई कर बड़ कथा गूगल मध्यम जो लिंक आसूची से लिंक को क्लिक करने जो कर्मचारी मानक 590 टा कटि जा अभियोग कर समस्त कर्मचारी माने एक स्वर से कहतु 590 टाँग कटि जा आप शुणी पार्थे 590 टाँह कटि जा बीमा के बीमा द्वारा अंतर्भुक्त कराखे स्पष्ट सूचना ना या तो बीमा बीमा के अंतर्भुक्त करा सूचना ना एपटे 12 घंटा चाकरी कर 12 घंटा ड्यूटी कर 8 घंटार दरमा पाँच तेणु ए सबू दाबी सहित जो छटी करा जाएगी अनेक कर्मचारी मानू से पुनर्नियुक्ति जो माने लीडिंग नौचंती पुनर्नियुक्ति एभली एक द्वंद्वात्मक अवस्था भितर 108 एम्बुलेंस कर्मचारी रो कर्मचारी माने रही
तेणु राज्य सरकार या उपरे दृष्टि निक्षेप करने दरकार एवं आगामी 30 तारीख पूर्व ए सबु कर्मचारी मानकर समस्या किभली भावे समाधान करा जीवो ता उपरे विधिवत भावे व्यवस्था करिबा नियाती आवश्यक होची। नचेत रोगी चिकित्सा क्षेत्र में विराट प्रभाव पड़ आसंता एक तारीख ठारु। पुरीरु कैमरा पर्सन सोमनाथ गोचिकारंस मधुसूदन मिश्र। आसीगला राज इलेक्ट्रॉनिक्स रो पूजा ऑफर अप टू 40% डिस्काउंट एंड कैशबैक अप टू 25,000 रुपीस। राज इलेक्ट्रॉनिक्स राज आसंतु राज करंतु।